ဢၼ်မၼ်းၼႆႉ ႁဝ်းတၵ်းသွၼ်ၼႆႉၵႃႈၼႆႉၸမ်ႉ ၵႅၵ်ႇဢၢၼ်း တူဝ်မႄႈလဵၵ်ႉတႆး ၵူပ်းလူၺ်ႈႁၢင်ႈ ၼႆသေဝႃႈ တူဝ်မႄႈလဵၵ်ႉသေၼႃႇ ငၢႆႈဝႃႈ ႁဝ်းၵႃႈၶႃႈငႃႈလင်မႃးငၼ်းယင်းသေ ၼႆႉမႃးၵႄႈဝႃႈ ၵႃႈဝႃႈၵႆ ၽူႈၵႆၶၼ် မႄႈၵႆငမ်း ၼႆသေဝႃႈ ၶႃႈဝႃႈၶႆ ၵႆမႄႈၶႆ ငမ်းတၢႆႁႆႈ ၼႆဝႃႈ ၼႆမႃး ၵႃႈဝႃႈၵၸတိ လူင်းပႆၵႃႈ ၼႆႉႁဝ်းၵႄႈပႃလိ ပႃလိမႃး ဢၼ်ၼႆႉ ၼႆႉႁဝ်းတူဝ်ပႃလိ တူဝ်ပႃလိမႃးတိုဝ်း ၶႃႈဝႃႈၶႃႇရ ဢိင်ၺႃးႁိူၼ်းယေး တီႈႁဝ်းယူႇ ၼႆသေ ၼႆႉႁဝ်းပႃလိ ငႃႈၵႄႈၼႆႉ ဝႃႈ ငႃႈဝႃႈငိူၵ်ႈ ဢူးတီႈလိူၵ်ႈ မၼ်းတႂ်ႈယိူဝ်း ၼႆႉ ထၢၼ်ႈၼႆႉမႃး ၸႃႇဝႃႈၸၢင်ႇ တူဝ်ႁႅင်ႈဢႃႈ ဢူးငွၼ်ႉထိူၼ်း ၼႆၵႄႈၼႆႉ ၶျႃႇဝႃႈၶျတ်ႉတ တွပ်ႇႁၼ်ႁူၵ်း ၼႆႉႁဝ်းပႃလိမႄႈႁဝ်းၵႃႈ လႆႈမႃးၼႆသေ ၶျတ်ႉတ ၼႆႉႁဝ်းဝႃႈ တွပ်ႇႁၼ်ႁူၵ်း ပႃလိႁႃႉ သၼ်ႇသၵရိတ်ႉၼႆႉ ၶဝ်တူၺ်းၵၼ် ၵွပ်ႈပိူဝ်ႈၼႆသေ ၶျတ်ႉတ ၶျတ်ႉတ ၼႆႉႁဝ်းဝႃႈ ၼၼ်ႉလႄႈ ၸႃႇဝႃႈ ၸၵတိ ၶူင်းၵၢင်လူင် ၼႆႉၵေႃႈ ပႃလိ ၸၵတိ ၶူင်းၵၢင်လူင် ၼႆႉႁဝ်းဝႃႈ မိူင်းယူႇၼႂ်းႁဝ်း ယူႇၼႂ်းသႅၼ်းႁဝ်းၼႆႉ မိူင်းၼႆႉဝႃႈ ၸႃႇဝႃႈ ၸႃႇၼ ၼႆႉ ၶူင်းၸႂ်ၼိမ် ၸႃႇၼ ၶူင်းၸႂ်ၼိမ် ၼႆႉႁဝ်းပႃလိ ၼႆႉၵေႃႈ ၸႃႇၼ ၵတိ ဢဝ်ၼိမ်မႃး မၼ်းဝႃႈ ၸႃႇၼ ၼႆႉဝႃႈ ၺႃႇဝႃႈ ၺီႇ တူဝ်ၵွၼ်ႇၺီႇ တႆးတိၼ်ၼွႆႉ ၼႆႉ ဝႃႈ ၺီႇ ၼႆႉ ႁဝ်းလင်ၵၢင်ၼၼ်ႉ ၶဝ်မၼ်းၼႆႉၼႃႇ လွမ်မႃးၸိူင်ႉၼၼ် ပၼ်ပဵၼ်ႁွႆႈယၢင်ႇၼႆႉ ၺီႇ ၼႆႉဝႃႈ ငၢႆႈႁဝ်းဝႃႈ ၵႅင်ႈမႆႉယၢင်ႇၵေႃႈၼွၵ်ႈၼႃႇ မႃးႁွင်ႉမႅင်းၼႃႇ ႁဝ်းယႃႇမႅင်းၼႃႇ သမ်ႉမုတ်ႉၼႃႇ သမ်ႉ ၼႆႉဝႃႈ တႃႇဝႃႈတၼ်ၵႃႉ ၶွၼ်ႇလိၵ်ႈၸွင်ႇပူႇႁဵၼ်း ၼႆႉသေဝႃႈ တႃႇဝႃႈတၼ်ၵႃႉ ၶွၼ်ႇလိၵ်ႈၸွင်ႇပူႇႁဵၼ်း ၼႆႉၵႄႈ ပေႃးၼႆ ၶွၼ်ႇႁဝ်းၼႆႉ ႁဝ်းတူၺ်း ဢၼ်ႁဝ်းတိုဝ်းၼႆႉ ငၢႆႈႁဝ်းဢၼ်ပူႇမဵတ်ႉ ပူႇၶၢင်ႈ ပူႇလဵမ်ႈ ပူႇလိၵ်ႈ ဢၼ်မႃးၶဝ် ၶိူင်ႈမႃးၶဝ်မႆႈ ႁဝ်းဝႃႈ တၼ်တႃႉ ၶွၼ်ႇလိၵ်ႈၸွင်ႇပူႇႁဵၼ်း ပဵၼ်ၶွၼ်ႇၽၼ်းလႂ်ၼေႃႈ ပဵၼ်ၶွၼ်ႇၽၼ်းလႂ်ၼႃႇ ၼေႃႈ ပဵၼ်သေၼႆႉ တႃႇဝႃႈ ထပၼႃႉ ၵူဝ်းတင်ႈတင်ႈၼီယႂ်းၼႆႉ ပႃလိ ထပၼႃႉၼႆႉ ႁဝ်းဝႃႈ တီႈဝႆႉထတ်းဢၼ်ၼႆႉ ထပၼႃႉ ထပၼႃႉ ၽြႃး တီႈဢၼ်တူၺ်းထတ်းတူဝ် တီႈဢၼ်ၼႆႉ မၼ်းၵၼ်တူၺ်းထတ်းတူဝ်ႁဝ်း တူၺ်းႁဵတ်းၵွင်မူႇႁဝ်း ၵႃႈတႂ်ႈမႆႈ လင်ၼႆႉၵၼ်ၼႆႉ မၼ်းၵွင်မူႇၼႆႉ ႁဵတ်းၸွင်ႇၵွင်မူႇ သုင်ၵူဝ်ႇတူၺ်း ႁဵတ်းၸွင်ႇသီႇမႅၼ်ႉ ၼမ်သီႇမႅၼ်ႉၼႆႉ ဢဝ်မႃးလူၵ်ႈသေ ၶေႃႈဢွၼ်ၼႆႉ ႁဝ်းႁဵတ်းသႂ်ႇၵႃႈၼႂ်းမႆႈ ၵႃႈၼႂ်းၵွင်မူႇ ၵႃႈၼႂ်းတၢင်းၼႅၼ်ႈၼႆႉ တူဝ်ၶဝ်သူင်ႇ ဢဝ်မႃးမႆႈ ပဵၼ်သီႇၸဵင်ႇၼႆႉ ၶေႃႈဢွၼ်ၼႆႉ ႁဵတ်းထပၼႃႉၼႆႉ ဢဝ်မႃးမႆႈ ႁဝ်းမႃးယဵၼ်တူၺ်းလူး ၵွင်မူႇပိူၼ်ႈ ငိုၼ်းၶမ်း ပီႇသႃႇ ငိုၼ်းၶမ်း ႁဝ်းၵေႃႈ ပၼ်ၵွၼ်ႇသႂ်ႇသေ ဢဝ်မႃးႁပ်ႉဝႆႉ လဵၵ်ႉၼေႃႈ သႂ်ႇႁၢင်ႈထတ်းၽြႃးၼေႃႈ သႂ်ႇသေႁပ်ႉ ဢဝ်မႃးမႆႈ ႁဝ်းဝႃႈ ထပၼႃႉၼႆႉ ၵႃႈၼႂ်းၵွင်မူႇ မႆႈသႂ်ႇယၢင်ႇၼႃႇ ဝႃႈ ထပၼႃႉၼႆႉဝႃႈၼႆႉ ၵႃႈၼႂ်းၵွင်မူႇ မႆႈသႂ်ႇ ဢဝ်မႃးဢူႈ ထပၼႃႉၼႆႉ ၵႄႈ ဢဝ်မႃးဝႃႈ ထႃႇဝႃႈ ထပၼႃႉ ၵူဝ်းတင်ႈတင်ႈၼီယႂ်း လူၵ်ႈဢဝ်မႃးႁဝ်း ၵူဝ်းတင်ႈတင်ႈၼီယႂ်း မႃးႁဝ်းၵူဝ်းတင်ႈၼႆႉ ၼႆႉၶိုၼ်းၵူဝ်းၼႆႉ သႂ်ႇဝႃႈ ၶိုၼ်းၵူဝ်းငဝ်ႈၼႆႉ ႁဝ်းထပၼႃႉၼႆႉ ၶိုဝ်းဝႃႈ ဢၼ်ဝႃႈတႃႇ တႃႇဝႃႈတၼ်တႃႉၼႆႉ ႁဝ်းဝႃႈ ပဵၼ်ၶွၼ်ႇတဝ်ႇ ပူႇထဝ်ႈယႃႈထဝ်ႈၼႆႉ ပဵၼ်ၶွၼ်ႇတဝ်ႇ တၼ်တႃႉၼႆႉ ၶွၼ်ႇဢၼ် ၸိူဝ်းၼႆႉ တိုဝ်ႉၼႆႉ ႁူဝ်ငူဝ်ႉဝႅတ်ႉငူဝ်ႉ ၶွၼ်ႇတဝ်ႇ မႃးႁဝ်းတင်းမိူင်း တၼ်တႃႉ တၼ်တႃႉ တၼ်တႃႉၼႆႉ ႁဝ်းဝႃႈ တၼ်တႃႉၼႆႉ ႁၼ်လီမႄႈ တႃႇဝႃႈ ထရႁင်ႇၼႆႉဝႃႈ မႆႈႁၢင်ႈဢၼ်လႅၼ်ႈသေပႄႉ ထရႁင်ႇၼႆႉ ၶိူင်ႈၵမ်ႇယၢင်ႇႁႅင်ႈမၢၼ်ႈ ၶိူင်ႈၵမ်ႇၵမ်ႇ ၵူၼ်းႁဵတ်းလီ ၵူၼ်းၶိူင်ႈၵမ်ႇၵမ်ႇ မႆႈဝႃႈ ၶိူင်ႈၵမ်ႇယၢင်ႇႁႅင်ႈမၢၼ်ႈ တႃႇဝႃႈ ထရႁင်ႇ ၶိူင်ႈၵမ်ႇယၢင်ႇႁႅင်ႈမၢၼ်ႈ ၼႆႉၵေႃႈ ပႃလိ ႁဝ်းဝႃႈ ဢရုၼ ဢရုၼ လႄႈ ႁဝ်းဝႃႈ ဢရုၼႃႇၸႃႇၼႆႉ ဢရုၼ ၼႆႉပဵၼ်ၼႃႇ ပရၼႃႇမ ၼႆႉ ႁဝ်းဝႃႈ ပရၼႃႇမ ႁဝ်းဝႃႈ ၸႂ်ႈငႆႈ လႄႈ ႁဝ်းဝႃႈ ႁၼ်လီမႄႈ ပရၼႃႇမ ၼႆႉၵႄႈ ပရၼႃႇမ ၼႆႉ ပေႃးပႃလိ ၼႆႉ ပရၼႃႇမ ၼႆႉ တႆးမႆႈၵႄႈၼႆႉ ၶူပ်ႇပၢႆဝႆႈ ၼႆႉ ႁဝ်းဝႃႈ ၶူပ်ႇပၢႆဝႆႈ ၼႆႉၵေႃႈ ပႃလိ မႆႈၵႃႈ မႆႈၵေႃႈ ၸႂ်ႈပႃလိ တဵမ်ၸိူင်ႉ ႁဝ်းဝႃႈ ၶူပ်ႇပၢႆဝႆႈ ၼႆႉ ၼႆႉၵႄႈ သူၸဝ်ႈတွင်းသူႁၢင်ႈၼႆႉ ႁၼ်သေ တႃႇၵႄႈၼႆႉ ၵႄႈသင်ၼႆဝႃႈ တႃႇဝႃႈ တဝ်ႈၵိၼ်ၼမ်ၼီ မဝ်းၸဵဝ်းထဝ်ႈ တႃႇဝႃႈ တဝ်ႈၵိၼ်ၼမ်ၼီ မဝ်းၸဵဝ်းထဝ်ႈ ၼႆႉ မႆႈဝႃႈ မႆႈမဝ်း ပေႃးမႆႈတီႈၼႆႉ မႆႈ ႁႂ်ႈၼႃႈယူႇၶႃႈ ပေႃးမႃးမႆႈ ဝႃႈသတ်းမဝ်းၼႆႉ မႅင်း ၸဝ်ႈၽူႈတႅမ်ႈၼႆႉ ၸဝ်ႈၼိုင်ႈၽႅတ်ႈၵႃႈ ၸဝ်ႈမႃးထွင်ႇလႆႈမႃးတီႈၼႆႉ ၸဝ်ႈၼိုင်ႈႁၢင်ႈသူ ၵိၼ်ၼမ်ၼီ မဝ်းၸဵဝ်းထဝ်ႈ ၼႆသေၼႆႉ မႃးပဵၼ် ၼႆႉ တဝ်ႈႁဝ်း ၼမ်ၼႆႉ ၵိၼ်ဢသၢၵ်ႈႁဝ်း ပႃးပီပၢႆ ပႃးပီပၢႆ သွင်ၼႆႉ ဢူႈလႆႈမႃး ႁဝ်းဝႃႈ ၵိၼ်ၼမ်ၼီ မဝ်းၸဵဝ်းထဝ်ႈ ထဝ်ႈၼၢၼ်း ၼႆႉ မဝ်းၸဵဝ်းထဝ်ႈ ၼႆႉ ဢၼ်ထဝ်ႈၼၢၼ်းၼႃႇ မႆႈဝႃႈ မဝ်းၸဵဝ်းထဝ်ႈ ထႃႇဝႃႈထူင်း မၼ်းပႆသူင်ႇ ၶွင်ၽၵ်းပီဢဵၵ်းၼွင်ႇ ၼႆႉ ထႃႇဝႃႈထူင်း ထႃႇဝႃႈထူင်း ဢၼ်သႂ်ႇၶိူင်ႈၼႆႉ ႁဝ်းၵေႃႈသူင်ႇၶွင်ၽၵ်းလႄႈ ႁဝ်းငႆႈ ႁဝ်းထူင်းၶၼ်လႂ်ၶၼ်တိုဝ်ႉ မိူဝ်ႈမႃး ႁဝ်းထူင်း ႁဝ်းပႆႇၸဝ်ႈထူင်း ဢၼ်ပႆႇၸဝ်ႈတူႈဢဝ် ထူင်းႁဝ်းပႆႇၸဝ်ႈထူင်းၵူၼ်း ႁဝ်းပႆႇၸဝ်ႈတူႈဢဝ် ၶၼ်မႃး ႁဝ်းတိုဝ်ႉ ႁဝ်းထူင်းၼႆႉ တၢင်းမိူင်း တွင်းသူ သူၸဝ်ႈႁၼ်သူ ၼႆႉၵႄႈ တႃႇဝႃႈ ဢုတၵင်ႇ တႃႇဝႃႈ ဢုတၵင်ႇ ၼႆႉ ဢၼ်ၼႆႉ ႁဝ်းမႃးလႄႈၵေႃႈ ပႃႇလိမႆႈၵႆႉၼႆႉ လႆႈမႃးသေ မႆႈတႃႇဝႃႈ မႆႈဢႃႇမႃးယႃႇၼႆႉ မႆႈတႃႇ မႆႈတႃႇ မႆႈၵႄႈဢႃႇ ၸိူဝ်းၼၼ်ႉလႆႈၼႃႇသေ ပႃႇလိ မႆႈၵႄႈၼႆႉ တမႃးဢွၼ်တၢင်း ၼႆသေပဵၼ် ဢုတၵင်ႇ ၼမ်ၵိၼ်ၼီႈ ယိၼ်းၸႂ်မၼ်း ႁဝ်းၼမ် ႁဝ်းၼမ်ၼႆႉ ၶိူင်ႈဢၼ်ၵိၼ်ၼီႈ ႁဝ်းမႃးၵႆႉၼူၺ်ႇၼူၺ်ႇၼူၼ်ႉၼူၼ်ႉ ႁဝ်းဝႃႈ ပုင်ၼူၺ်ႇ လၢပ်ႈၼူၺ်ႇ ႁွမ်ၼူၺ်ႇ ဢၼ်တီႈပုင်ၼူၺ်ႇၼႆႉ မႅၼ်ႈႁဝ်းၼမ်ၼႆႉၵိၼ်ၼႆႉ ၼမ်ၵိၼ်ၼီႈၼႆႉ မႅၼ်ႈႁဝ်းၼမ်ၼႆႉၵိၼ်ၼီႈၼႆႉႁေ မႅၼ်ႈမႃးယဵၼ်ၸႂ်မၼ်း မိူဝ်ႈမႃးၸႂ်ၼႆႉ ၸိူဝ်းၼၼ်ႉယဵၼ်ၼႆႉ မႃးတလွႆးတလွႆး ယဵၼ်သေမႃး မႃးဝႃႈယဵၼ်ၸႂ်မၼ်း ၼႆႉၼႃႇ ႁဝ်းဝႃႈ ဢုတၵင်ႇၼႆႉ ဢုတၵၼႆႉ ႁဝ်း ဢုတၵင်ႇၼႆႉ ဢုတၵင်ႇၼႆႉ မႅၼ်ႈယၢင်ႇတီႈ မႅၼ်ႈယၢင်ႇပႃႇလိသေၼႃႇ။ တႃႇဝထႃႇၼၼႆႉ ဝႃႈထၢၼ်ႇ ဝႃႈထႃႇၼ မီးတၼ်းလွင်ႈငိုၼ်းၶမ်း မီးတၼ်းတၼ်းလွင်ႈငိုၼ်းၶမ်းၼႆႉ ဝႃႈမီးတၼ်း မီးၼႆႉ ဢၼ်ယၢင်ႈ တၼ်းၼႆႉၵေႃႈလႃႈ ဢၼ်ယၢင်ႈ လွင်ႈငိုၼ်းၶမ်းၼႆႉ လွင်ႈငိုၼ်းမႃးငိုၼ်းၶမ်းၼႆႉ ယၢင်ႈမႃးယဝ်ႉဝႃႈ မီးတၼ်းလွင်ႈငိုၼ်းၶမ်း ယင်းၼႆႉ ၼဝႃႇၼု ဢူးမေႃႉ ၸွတ်ႇၵူႈတီႈ ၼႆႉ လင်ၼႆႉဝႃႈ ၼဝႃႇၼု ၼႆႉ ပေႃးမႅၼ်ႈၼု ပဵၼ်မႃး ႁႂ်ႈၼႆႉသုပ်းၼႃႇ လဵမ်ႈၼႃႇ ႁူႉၵႃႈလႆႈ ဢၼ်ၼႆႉ မွင်းမွင်းတၵႃႇၵၼ် ၼဝႃႇၼု လင်မႃးသေ ၼဝႃႇၼုၼႆႉ ၼဝႃႇၼု ဢူးႁူႉမေႃႉ ၸွတ်ႇၵူႈတီႈ ၼႆႉ ႁူႉမေႃႉ မႅၼ်ႈဢူး ပိူၼ်ႈငူၼ်းဢေႃႈ ပိူၼ်ႈၵေႃႈဢေႃႈ ပိူၼ်ႈၵေႃႈဢေႃႈ ယၢၼ်ၼႆႉ မႂ်းဢေႃႈ ႁွင်ႉၼႆႉ မၼ်းဢေႃႈ မၼ်းဢေႃႈ မႂ်းဝႃႈ ၸွတ်ႇၵူႈတီႈ ၼႆႉ ဢူးႁူႉမေႃႉ ၸွတ်ႇၵူႈတီႈ ဢၼ်ဢူးႁူႉမေႃႉ မႂ်းဢူး ၼႆႉၼႃႇ မၼ်းၸွတ်ႇ မၼ်းၸွတ်ႇ လီၸွတ်ႇလူင်းသေ ၼူၼ်ႉဢေႃႈ ပႆလူင်းၼူၼ်ႉလူမ်ႉၼႆဝႃႈၼႆႉ လႆႈမႃးပေႃး ၼူၼ်ႉလူမ်ႉၼႆႉ ၵေႃႈမႃးယင်းသၼမ်တူဝ်ၵေႃႈလဵင်ႉဝႆႉ ၸၢင်ႈတေႁဵတ်းၼႆၼႃႇ။ ပဝႃႇပႃႇ တူဝ်လွႆၼမ်ႇ ၼႃႇ ပွမ်ၶႃးယိူဝ်း။ ပဝႃႇပႃႇ တူဝ်လွႆၼမ်ႇ ပွမ်ၶႃးယိူဝ်း။ လႄႈ ပိူဝ်ႈၵႃႈသင်ၼႆ ပဝႃႇပႃႇၼႆႉ ဝႃႈပႃႇ မႆႈၵႄႈပႃႇသေ ဢေႃႈ ပႃႇၼႆႉ တူဝ်လွႆၼမ်ႇ တူဝ်ဢၼ်ၼမ်ႇမႆႈလွႆ ၵေႃႈႁႃႉ မၼ်းပွမ်ၼႆႉ မၼ်းၶႃးယိူဝ်း ပွမ်ၶႃးယိူဝ်းၼႆႉ လႄႈ ပိူဝ်ႈၵႃႈၼႆႉ မၼ်းပွမ်ၶႃးယိူဝ်း မၼ်းမႅၼ်ႈၵူၼ်းၼႃႇ ၵႅင်ႈၼႃႇ ဢၼ်ယႂ်ႇပႃႇယႂ်ႇ ပႃႇဢွၼ်ႇမႆႈၵိၼ် လင်မႃးၵိၼ်ၵၼ်ၵႃႈ ပွမ်ၼႆႉ မၼ်းႁဵမ်ႈ ႁဵမ်ႈ ႁဵမ်ႈႁဝ်းလႄႈ ၶႃးယိူဝ်း ၵိၼ်ႁဵမ်ႈမႅၼ်ႈၼႆဢူႈၼႆႉ မၼ်းၶႃးယိူဝ်း ႁဵမ်ႈမႅၼ်ႈၼႆဢူႈၼႆႉ ပွမ်ၶႃးယိူဝ်းၼႆႉ မၢႆၶႂၢမ်းဝႃႈ တူဝ်လွႆၼမ်ႇ ပွမ်ၶႃးယိူဝ်း။ မၢႆဝႃႈ ၽဝႃႇၽိုင်ႈ ၽိုင်ႈမႅင်းမူၼ်ႈ ၼႆဝႃႈ သွၼ်တႂ်ႁူမ်ႈ။ ၽဝႃႇၽိုင်ႈ ၽိုင်ႈမႅင်းမူၼ်ႈ သွၼ်တႂ်ႁူမ်ႈ ဝႃႈ ၽဝႃႇၽိုင်ႈ ၽိုင်ႈမႅင်းမူၼ်ႈၼႆႉ ၽိုင်ႈမႅင်းမူၼ်ႈ ဢၼ်ၼၼ်ႉၼႃႇ ႁူမ်ႈမၼ်းယဝ်ႉဢေႃႈၼႆႉ ၽိုင်ႈၶဝ်ဝႃႈ ၽိုင်ႈသွၼ်ႁူမ်ႈ ၽိုင်ႈမႅင်းမူၼ်ႈ ဢၼ်မၼ်းဝႃႈ ၽိုင်ႈမႅင်းမူၼ်ႈ သွၼ်တႂ်ႁူမ်ႈ ႁူမ်ႈမႆႈၵေႃႈၼႃႇ ႁူမ်ႈမႆႈဢူႈၼႆႉ သွၼ်တႂ်ႁူမ်ႈ။ ပဝႃႇပႃႇရၼႆႉ မႃးႁႅင်းဢႃႇ ပေႇၵၢၼ်မူႇ ပႃႇရၼႆႉ ဢၼ်ႁႅင်းမႆႈဝႃႈ ၵႂၢမ်းတႆးႁဝ်းၶႃႈ ပေႃးမႆႈဝႃႈသူ မႃးႁႅင်းဢႃႇ မႃးႁႅင်းဢႃႇ ဢၼ်ႁႅင်းၼႆႉ ဢေႃႈ မၼ်းၼႆႉယင်း ပေႇၵၢၼ်မူႇ မူႇၽၼ်းလႂ်ဝႃႈလႃႈ ဢၼ်ၼၵ်းၼႆႉ ဢၼ်ယဝ်ႉ ဢၼ်ယၢပ်ႇၼႆႉ မၼ်းလႃႈ ယုၵ်ႉပေႇဝႆႉႁၢင်ႈဢဝ်ပေႉသူ ယုၵ်ႉသူ ၼမ်ပႃး မႃးမႆႈ ယုၵ်ႉဢၼ်ၼၵ်း မႃးၶဝ်ႈမႃးတႄႉ မႃးယုၵ်ႉသေၼႆႉ မၼ်းဢဝ်မႃးဝႃႈ ပေႇၵၢၼ်မူႇၼႆႉ ႁဝ်းဝႃႈ ပႃႇလိဢၼ်ၼႆႉ ဢေႃႈၵႃႈ ၽဝႃႇ ၽၵဝႃႇၼႆႉ ဝႃႈႁဝ်းတႄႉ ၽၵဝႃႇၼႆႉ ၶိင်းသႅင်ၽြႃးပဵၼ်ၸဝ်ႈၼႆႉ ႁဝ်းမႃးဝႃႈ ၽဝႃႇ ၽၵဝႃႇ ၶိင်းသႅင်ၽြႃးပဵၼ်ၸဝ်ႈႁဝ်း ၽၵဝတေႃး ဢရႁတေႃးၼႆႉ ႁဝ်းဝႃႈ ၼၼ်ႉၼႆႉၵေႃႈၼႆႉ ၽၵဝႃႇ ၶိင်းသႅင်ၽြႃးပဵၼ်ၸဝ်ႈၼႆႉ ႁဝ်းဝႃႈ ၽၵဝႃႇၼႆႉ ပေႃးၼႆ ႁဝ်းတေၶိင်းသႅင်ၽြႃးပဵၼ်ၸဝ်ႈၼႆႉ တႅမ်ႈသူ မဝႃႇမေႇ မဵတ်ႉတႃႇမေႇ မုၼ်ၽုင်ယႂ်ႇ။ မဝႃႇမေႇ မဵတ်ႉတႃႇမေႇ မုၼ်ၽုင်ယႂ်ႇ။ ၼၼ်ႉၼႆဝႃႈ မဝႃႇမေႇ မဵတ်ႉတႃႇမေႇ မုၼ်ၽုင်ယႂ်ႇၼႆႉ ႁဝ်းဝႃႈ မဵတ်ႉတႃႇမေႇၼႆႉ ၶဝ်လႆႈမုၼ်ၽုင်ယႂ်ႇ ႁဝ်းဝႃႈ မေႇႁဝ်း ၼႆႉ ႁဝ်းဝႃႈ လွင်ႈဢၼ်ၼႆႉ ၼႆႉဢၼ်ၼႆႉသေ ၼႆႉႁႂ်ႈၵႃႈလႃႈၼႃႇ ၼႆႉသေ ဢူႈလႃႈၼႃႇ မဵတ်ႉတႃႇမေႇၼႆႉ ႁဝ်းဝႃႈ မဵတ်ႉတႃႇမေႇ မဵတ်ႉတႃႇမေႇၼႆႉၼႃႇ ႁဝ်းဝႃႈ မဵတ်ႉတႃႇမေႇ ပေႃးမႆႈ ႁဝ်းၶၢမ်ႈၵႂႃႇလႃႈ ဢူဝ်ႈ သူ မဵတ်ႉတႃႇမေႇ ပူႇမေႇၼႆႉ ယႃႇဝႃႈယွင်ႈ မၼ်းတူဝ်ယွင်ႈ သွၼ်ၼႂ်းယွမ်ႈ။ ၵေႃႈ ယွင်ႈၼႆႉ ၸႂ်မၼ်းလႃႈ တူဝ်ယွင်ႈ သွၼ်ၼႂ်းယွမ်ႈ ဢၼ်ၸႂ်လႃႈ တႅမ်ႈဝႆႉၼႆႉ တေသင်ဝႃႈ မၼ်းတူဝ်ယွင်ႈ ဢၢႆႈယွင်ႈၼေႃႈ ၵေႃႈမႆႈဝႃႈ ၵေႃႈငၢႆႈ ၼႆႉ ငၢႆႈႁဵတ်းၸိူင်ႉၼႆၵေႃႈမီး ၵေႃႈငၢႆႈ သူၸဝ်ႈမႆႈငၢႆႈ ၶႆႈသူလဝ်ႈ ငၢႆႈၵေႃႈလႆႈ ၵေႃႈမႆႈယွင်ႈ ယွင်ႈ ဝဵၼ်းၼဵမ်ႉၼႆႉ မႃးႁၼ် ၵႅင်ႈဢွၵ်ႇမႃးႁၼ် ငၢႆႈသေ သွၼ်ၼႂ်းယွမ်ႈ ယွမ်ႈမၼ်းၼႆႉ မၼ်းလႆႈၸႃႉသွၼ် ပေႃးၵေႃႈတႄႉ ၵူႈမိူဝ်ႈသွၼ်ၵၼ်ၸႃႉ ယင်းတေၵေႃႈတႄႉ ဢၼ်ၵေႃႈၼင်ႈမႃးသွၼ်ၵၼ် ၵေႃႈမႆႈၵၢပ်ႈ လႄႈၵေႃႈ မိုဝ်းပႆႇလႆႈလူပ်ႉၸႃႉ ၼႆႉမႆႈဝႃႈ ရ ၼႆႉ ႁဝ်းဝႃႈ ရဢႃႇ ၸႃႉၼႆႉ ရဢႃႇ ရတၼႃႇၼႆႉ ႁဝ်းဝႃႈ ရတၼႃႇၼႆႉ ၽြႃး တြႃး သင်ႇၶႃႇ ရတၼႃႇၼႆႉ ႁဝ်းဝႃႈ ရတၼႃႇသၢမ်ပိူင်ၼႆႉ ႁဝ်းဝႃႈ ရတၼႃႇသၢမ်ပိူင်ၼႆႉ ၵႃႈၼႆႉ ၽြႃး တြႃး သင်ႇၶႃႇ ၸႃႉၼႆႉ ဢဝ်မႃးႁႂ်ႈဝႃႈ ရတၼႃႇၼႆႉ ၽြႃး တြႃး သင်ႇၶႃႇၼႆႉ ႁဝ်းသၢမ်ဢၼ်ပွင်ႇၸႂ် ရတၼႃႇၼႆႉ ႁဝ်းဝႃႈ ရတၼႃႇ ၽြႃး တြႃး သင်ႇၶႃႇၼႆႉ ႁဝ်းသၢမ်ဢၼ်မႆႈပွင်ႇၸႂ် ႁဝ်းဝႃႈ ရတၼႃႇၼႆႉ ၵႂၢမ်းတႆး ၽြႃး တြႃး သင်ႇၶႃႇ သေၵေႃႈဢွၵ်ႇ ၼႆႉၵေႃႈ လႃႇ လႃႇ ဢႄႇလ် ဢၼ်ၼႆႉၵေႃႈ ဢၼ်ၼႆႉၵေႃႈ ဢႃႇ လူႇသူၵႃႈ ဢၼ်ၼႆႉၵေႃႈ ဢႄႇလ် ၼႆႉမၼ်းၵေႃႈ လႅင်း ၼႆႉႁဝ်းဝႃႈ လႅင်း လႃႇဝႃႈ လႅင်း ၼႆႉ မၼ်းလႅင်းတၢင်းၼီႈ သုင်ႁဝ်းထိုင် မၼ်းလႅင်းတၢင်းၼီႈ သုင်ႁဝ်းထိုင် မၼ်းလႅင်းဢၼ်ၼီႈ တၢင်းဢၼ်ၼီႈမႆႈၵႃႈ သုင်ႁဝ်းထိုင် ၼႆႉႁဝ်းမႆႈသုင် ႁႂ်ႈဢဝ်ထိုင် ႁႂ်ႈတီႈမႆႈ တီႈဢၼ်ႁဝ်းၶႂ်ႈထိုင်ၼႆႉမႆႈ တိုၵ်းႁဝ်းပူၼ်ႉၼမ် ဝႃႈ လူင်ၼမ်ႉသၢႆ ၵႃးၸွင်ႇၶမ်ႈ လူင်ၸွင်ႇၶမ်ႈ ၵႃးတီႈၸူး ႁဝ်းလႅင်းမၼ်းၼႆႉ ႁဝ်းဢမ်ႇၶီႈၵႃႈၽႂ်သေ မႃးၵႃႈသေ လႅင်းၽၼ်းတႃႇၼေႃႈ လႅင်းသႂ်ႇ လႅင်းသွင်လုၵ်ႈ လႅင်းသီႇလုၵ်ႈ လႅင်းသၢမ်လုၵ်ႈ လႅင်းသီႇ လႅင်းႁူၵ်းလုၵ်ႈ လႅင်းၽၼ်းတႃႇၼေႃႈ လႅင်း ဢမ်ႇဝႃႈ ဢၼ်ၼႆႉ ႁဝ်းမႃးဝႃႈၼႄႇ ဝႃႈဝၢၼ်ႈ ၶွင်သႂ်ၶိူင်ႈၵိၼ်ဝၢၼ်ႈ ဝႃႈဝၢၼ်ႈ ၶွင်သႂ်ၶိူင်ႈၵိၼ်ဝၢၼ်ႈ ဝၢၼ်ႈၼႆႉ မႄႈႁဝ်းၶိူင်ႈဢၼ်ၼႆႉ ၵိၼ်ဝၢၼ်ႈ ၶိူင်ႈဢၼ်ၵိၼ်ၼႆႉ ၶိူင်ႈဢၼ်ၵိၼ်ၵႄႈ ဢမ်ႇထၢၼ်ႇမႃးၼႆႉ ႁဝ်းၼႆႉ ၶႃႈသႂ်ၼႆႉ မႄႈႁဝ်း ၶွင်သႂ်ၶိူင်ႈၵိၼ်ဝၢၼ်ႈၼႆႉ ၶိူင်ႈဢၼ်ဝၢၼ်ႈၼေႃႈ မၼ်းဢၼ်သုမ်ၵေႃႈလႆႈသႂ်ၵိၼ်ၼႆႉ ဢၼ်သုမ်ဢၼ်ၽဵတ်း တင်းမိူင်းလႆႈၵိၼ် ဢၼ်ဝၢၼ်ႈၼႆႉ မၼ်းၸႂ်ႈ ၼႆႉမႄႈ ဝႃႈဝၢၼ်ႈ ၶွင်သႂ်ၶိူင်ႈၵိၼ်ဝၢၼ်ႈၼႆႉ ႁဝ်းပေႃးၼႆႉ တူဝ်မႄႈလိၵ်ႈၼႆႉ ႁဝ်းၸၢင်ႈၼႆႉၼႆႉ တူဝ်မႄႈလိၵ်ႈ တူဝ်မႄႈလိၵ်ႈၼႆႉ ႁဝ်းပေႃးႁဝ်းၸၢင်ႈၼႆႉ ႁဝ်းၵေႃႈၸၢင်ႈ သူၸဝ်ႈၵေႃႈၸၢင်ႈ ၵဝ်ၵေႃႈၸၢင်ႈၼႆႉ ႁဝ်းပေႃးမႃးၼမ် ၼႆႉ ႁဝ်းၼႆႉ ၶွင်သႂ်ၶိူင်ႈ ႁဝ်းႁဵတ်းသူၼႆႉ ၵဝ်ၼႆႉ ၵဝ်ၸဝ်ႈႁဵတ်း ႁဝ်းပေႃး ၵဝ်ပေႃးၵေႃႈၸၢင်ႈဢႅၵ်ႇၼႆႉၼမ် ဢၼ်ၼႆႉ ၵဝ်ၸဝ်ႈၸၢင်ႈလူင်းသေ ဢၼ်ၸႂ်ဝႃႈ ဢၼ်ၸႂ်သေ ၸႂ်မႂ်ႇၼႆႉ သဝႃႇသိူဝ်း ပွမ်ႁိမ်းထိူၼ်း ငွမ်းတူဝ်ၵၢင် သဝႃႇသိူဝ်း ပွမ်ႁိမ်းထိူၼ်း ငွမ်းတူဝ်ၵၢင် ႁဝ်းဝႃႈ သဝႃႇသိူဝ်း သိူဝ်းၼႆႉ ႁိမ်းထိူၼ်းၼႆႉ ပွမ်ပေႃႇ ပွမ်ပႆၼႆႉ တူဝ်ၵၢင် ငွမ်းတူဝ်ၵၢင် တူဝ်ၵၢင် ႁဝ်းဝႃႈ ငွမ်းတူဝ်ပိူၼ်ႈ ႁဝ်းဝႃႈ ငွမ်းၼႆႉ ငွမ်းၼႆႉ ႁဝ်းတူဝ်ၵၢင် ငွမ်းၵိၼ်ၵၢင်ၽၢၼ် ႁဝ်းဢၼ်ဢွၼ်မႄႈသိူဝ်းဝႆႉၵိၼ်ၼႆႉ ႁဝ်းၼႆႉ ႁၢင်ႈမႆႈၵေႃႈႁၼ်ၸႂ်လႃႈ ႁၢင်ႈႁဝ်းလႅမ်ႈ ႁၢင်ႈပိူၼ်ႈႁွတ်ႈႁိုင်တႄႉ ဢမ်ႇႁဝ်းႁၼ်ၸႂ်လႃႈ သိူဝ်းၼေႃႈ ႁဝ်းလႆႈၼႆႉပဵၼ် ၼႆႉ ႁဝ်းဝႃႈ ႁႃဝႃႈႁိူဝ်ႈ ၶီႈႁိူဝ်ႈပၢင်း ၶမ်တႃၼမ်ႇ ႁဝ်းႁႃဝႃႈႁိူဝ်ႈ ၶီႈႁိူဝ်ႈပၢင်း ၶမ်တႃၼမ်ႇ ၼမ်ႇမႆႈႁဝ်း ႁိူဝ်ႈမႆႈၶီႈသေ ၶမ်တႃၼမ်ႇၼႆႉၵႄႈ တီႈၼမ်ႇ ႁဝ်းတီႈၼမ်ႇၼႆႉ ႁဝ်းဝႃႈ တႃၼမ်ႇ တႃၼႆႉမႆႈ တႃပိူၼ်ႈမႆႈၼႆႉ ႁဝ်းဝႃႈ လူဝ်ႇၵေးသျိၼ်းၼႆႉ လူၵ်ႈမႆႈ လူဝ်ႇၵေးသျိၼ်းပိူၼ်ႈမႆႈၼႆႉသေ ဢဝ်မႃးဝႃႈ တႃၼမ်ႇ ၶမ်တႃၼမ်ႇ ၼမ်ႇတႃၼႆႉ ႁဝ်းဝႃႈ ၽၵ်းတႃၼႆႉ ႁဝ်းဝႃႈ ၽၵ်းတႃၼႆႉ ၽၵ်းတႃႁဝ်း ပိူၼ်ႈၶိုင်ႈၵၢင်ၼႆႉ ႁဝ်းဝႃႈ ၶမ်တႃ တႃၼမ်ႇ တႃၼမ်ႇၼႆႉ တႃႁတ်း တႃၼမ်ႇငူၺ်း တႃၼမ်ႇတိူင်း တႃၼမ်ႇႁတ်းၼႆႉ ႁဝ်းဝႃႈ ယင်း မၼ်းၼႆႉ ႁဝ်းဝႃႈ ၼႆႉမႄႈ ရၼႆႉ ႁဝ်းဝႃႈ ရ ရၼႆႉ ႁဝ်းဝႃႈ ရၼႆႉ ၵႃႈၼႆႉၼႆႉ ရဝႃႈ ၸုရႃႇမၼီႇၼႆႉ တီႈဝႆႈထၢတ်ႈမူၺ်းမျၢတ်ႈၼႆႉ ႁဝ်းဢၢင်ႈၵႆႉ ထပ်ႉပၼႃႇၼႆႉ ဢူႈ သမ်ႉမႃးၸႂ်ႈ ႁဝ်းထပ်ႉပၼႃႇၼႆႉ လင်ၼႆႉ ဢၼ်ပဵၼ်တီႈဝႆႈ ထဵတ်ႈၵွင်မူႇ ဢၢင်ႈၵႆႉၵဝ်ၶႆႈၵမ်းၸႂ်ႈ ထႃႇမႄႈထပ်ႉပၼႃႇၼႆႉ ၼႆႉၼႆႉ ထပ်ႉပၼႃႇၼႆႉ ယဝ်ႉၵေႃႈသေၼႆႉ ႁဝ်းငႆႈပေႃးရၼႆႉ ၸုရႃႇမၼီႇၼႆႉ ႁဝ်းဝႃႈ ၼႆႉမႃးၼႆႉ ၵၼိူဝ်မၼ်းၼႆႉ ၼႆႉ ႁၼ်ၵၼိူဝ်မၼ်းၼႆႉမႄႈ ႁဝ်းဝႃႈ ၸုရႃႇမၼီႇၼႆႉ ၸဵၵ်းၼႃႇ ႁဝ်းလုၵ်ႉၸဵၵ်းၼႃႇ ဢဝ်ၵႂႃႇတိုဝ်ႉ ၵၼိူဝ်ထပ်ႉပၼႃႇၼႆႉ ဢဝ်ဝႃႈ ၸုရႃႇမၼီႇၼႆႉ ၸုရႃႇမၼီႇၼႆႉ တီႈဝႆႈထၢတ်ႈမူၺ်းမျၢတ်ႈၼႆႉ မႄႈႁႂ်ႈဝႃႈ ၸုရႃႇမၼီႇ ဢဝ်မႃးၶဝ်ႈပွင်ၵၼ်သေ တွင်းၼွင်ႉတၢင်းမိူင်းပွင်ၵၼ်သေ ၸုရႃႇမၼီႇၼႆႉ ႁဝ်းဝႃႈ ၵွင်မူႇၼႆႉ ႁဝ်းဝႃႈ ၵွင်မူႇၸုရႃႇၼႆႉ မႄႈႁဝ်းဝႃႈ ၵွင်မူႇ ထပ်ႉပၼႃႇၼႆႉ ႁဝ်းပွင်ၵၼ်သေ ၸုရႃႇမၼီႇပွင်ၵၼ်သေ ႁဝ်းဝႃႈ ၸုရႃႇမၼီႇၼႆႉ ႁဝ်းဝႃႈ ရဝႃႈ ၸုရႃႇမၼီႇၼႆႉဝႃႈ တီႈဝႆႈထၢတ်ႈမူၺ်းမျၢတ်ႈၼႆႉ တီႈဝႆႈထၢတ်ႈမူၺ်းမျၢတ်ႈ ၶိင်းသႅင်ၽြႃးပဵၼ်ၸဝ်ႈၼႆႉ တီႈဝႆႈထၢတ်ႈမူၺ်းမျၢတ်ႈ မႄႈတႅမ်ႈၸဝ်ႈ ၶိင်းသႅင်ၽြႃးပဵၼ်ၸဝ်ႈ ထၢတ်ႈဝႆႉၼႂ်းဝႆႉၼႆႉ ထၢတ်ႈၶိင်းသႅင်ၽြႃးပဵၼ်ၸဝ်ႈဝႆႉၼႆႉ ပႃႇလိ ဢဝႃႈဢႅၼ်ႇ မၼ်းၶႅၼ်ႇမႅၼ်ႈ ႁႅၼ်းႁႅၼ်း မိၼ်ၼိူဝ်လူမ်း ဢဝႃႈဢႅၼ်ႇ မၼ်းၶႅၼ်ႇမႅၼ်ႈၼႆႉၼႃႇ မႅၼ်ႈၼႆႉၼႃႇ ပႆလူင်း မႅၼ်ႈလူင်းၼႆႉ မၼ်းလဵတ်းလဵတ်းလဵတ်း ပႆလူင်း ဢမႆႈဝႃႈႁဝ်းမႅၼ်ႈ ႁႅၼ်းႁႅၼ်း မိၼ်ၼိူဝ်လူမ်း ၵႃႈၼိူဝ်လူမ်းမၼ်းၼႆႉ ဢူႈၼႆႉ ဢမႆႈႁဝ်းဝႃႈ ဢဝႃႈဢႅၼ်ႇ ႁႅၼ်းႁႅၼ်း မိၼ်ၼိူဝ်လူမ်းၼႆႉ ဢမႆႈႁဝ်းဝႃႈ ဢဝႃႈဢႅၼ်ႇ ႁႅၼ်းႁႅၼ်း မိၼ်ၼိူဝ်လူမ်းၼႆႉ လင်ၼႆႉၵၼ်သေ သူၸဝ်ႈမႃးၼႆႉ ၼႆႉ ၶႂ်ႈႁႂ်ႈၵႃႈ မႃးႁူၵ်းၵႅၼ်ႇၼႆႉ တၢင်းဢၼ်သူၸဝ်ႈမႃးႁႃၼႆႉ ၶႂ်ႈႁႂ်ႈ သူၸဝ်ႈၵေႃႈ ႁႃၼႆႉၵႅၵ်ႈဢဝ် ၵႅင်ႈၵႆႉႁၢင်ႈၼႃႇ ပဵၼ်ဝႃႈ ၵၼ်ဝႃႈႁဝ်းၵဝ် ၶႃႈႁဝ်းမႃး ၶႃႈႁဝ်းမႃး ၵေႃႈသင်ၵႆႉယွမ်းၼႃႇ ၵေႃႈသင်ၵႆႉႁၢင်ႈၼႃႇ ယင်းၵႆႉဢၼ်ၵဝ်ဝႃႈ ၽဵတ်းၵႃႈယင်းၼၼ်ႉၼႆႉ ၵၼ်လွၵ်းၵၼ်မႃး သူၸဝ်ႈမႃးၼႆႉ ပီႈႁႂ်ႈၼႆႉ ၽဵတ်းမႃး ဢၼ်ၽဵတ်းဢၼ်ယင်းမႃး ပီႈႁႂ်ႈၼႆႉမႃး ၵဝ်ၵေႃႈ ၸၢင်ႈလူင်းသေၵေႃႈ မႃးၸႂ်ႈ ဢဝ်ဝႃႈ ပႃႇၾႅၵ်ႉ ၸၢင်ႈလူင်းသေၵေႃႈ မႃးၸႂ်ႈ သွၼ်ၵၼ် ဢဝ်ဝႃႈ ပွႆးၵၼ် သုင်ၵၼ် သုင်ၶဝ်ႈၶၢမ်ႈ သုင်ၶဝ်ႈၶၢမ်ႈၵၼ် ၵဝ်ၵေႃႈၸၢင်ႈ မႂ်းၵေႃႈၸၢင်ႈ ၵဝ်ၵေႃႈၸၢင်ႈ မႂ်းၵေႃႈၸၢင်ႈ မႂ်းတင်းမိူင်းၵေႃႈၸၢင်ႈ ယႃႇႁႄႉ တီႈၼႆႈ ၼႆႉ ၵဝ်ၼႆႉ ႁဵတ်းမႂ်းငႆႈ ၸွမ်းၼင်ႇၸၢင်ႈ ဢႆႈ မူၵ်းသိုဝ်ႉ မႂ်းၵေႃႈ မႂ်းသွၼ်ၼႆႉ ယႃႇတေၸိုမ်ႇၼႃႇ ၼင်ႇၼႆ သူၵေႃႈၸၢင်ႈ ၵဝ်ၵေႃႈ ႁဝ်းၸၢင်ႈၼႆၼၼ်ႉ ၵဝ်သူၸဝ်ႈမႂ်းႁဵတ်း ဢၼ်ၵႅင်ႈငႆႈႁၢင်ႈလၢႆဝႃႈ ႁဵတ်းဝႃႈမီး သူၸဝ်ႈမႂ်း ဢၼ်ၼႆႉဝႃႈ လဝ်ႈဢႅၵ်ႇယင်းယႃႇ သူၸဝ်ႈဝႃႈ ႁဝ်း ႁဝ်းၼႆႉ လဝ်ႈပွၵ်ႈမႃး ဢဝ်မႃးၶဝ်ႈတင်ႈမိူင်းၼႆသေ တိုၵ်ႉၶႂ်ႈလိူင်ႇ သူၸဝ်ႈမႂ်း မၼ်းလႆႈၵႄႈၼႄ သွၼ်ႁႂ်ႈဝႃႈ သႃႇထု။